ཡ་ཇུ་ལེ། ཏེ་ནེ་ཨི་ཀ་དག་ས་རྒྱལ་དབང་ཀརྨ་པ་རིན་པོ་ཆེ་གི་ཚེ་ཏེ་ནེ་བཀའ་སློབ་ཞུ་ཚར་ཏེ་ཏེ་བོ་ང་དང་སུ་བསྒྱུར་ཏེ་ཞུ་ཐུབ་ན་མ་ལ་རག་སྐྱོད་པ་ད། ཏེ་ནེ་དོན་དག་སྙིང་པོ་སྙིང་བསྡུས་ཤིག་ཅོས་སེ་ཞུ་ཞུ། ཏེ་ནེ་ཀརྨ་པ་རིན་པོ་ཆེ་ཟེར་ཏེ་བོ་མ་ལ་རག་ཏེ་ནེ་ང་དང་ཏེ་ཟུག་ཞིག་ཡོང་ཟེར་ར་ནོག། འོ་ད་རབ་ཏུ་བྱུང་བ་ཏེ་ནེ་ང་དང་གྲྭ་པ་ཟེར་ནོག་པ་ལ། གྲྭ་པ་བཙུན་མ་སུ་ཨིན་ན་ད་རབ་ཏུ་བྱུང་བ་འོ་ནི་ཏེ་ནེ་ཤ་ཟ་ན་འགྲིག་ག་ནོག། ཅི་ཟེར་ན་ཏེ་ནེ་སངས་རྒྱས་སི་ཏེ་ནེ་རྣམ་གསུམ་དག་པའི་ཤ་ཟེར་ཏེ་ང་དང་གནང་བ་འདུག་ག་ཟེར། ཏེ་སོང་པ་ས་ན་ང་དང་ཟ་ན་འགྲིག་ག་ནོག་ཟེར་ཙོགས་ཏེ་ཙོགས་སེ་བསམ་བློ་བཏང་སེ་ཏེ་ཙོགས་སེ་སྤེ་ར་ཟེར་ནེ་ཆ་ཟ་ན་ཏེ་ནེ་མ་ཏེ་ཐབས་སྐྱོ་མོ་ཙོགས་ཤིག་ཏེ་ནེ་ང་དང་ཏེ་བོ་ཁྱེར་ཏེ་ན་མ་ནི་ཕྲུ་གུའི་བསམ་པ་ཙོགས་ཤིག་ཨིན་ནོག། པད་བསམ་པ་ཁྱེར་ཏེ་ན་མ་ནི་ཐབས་སྐྱོ་མོའི་བསམ་པ་ཞིག་དང་པ་ཕྲུ་གུའི་བསམ་བློ་བཏང་སྟངས་ཙོགས་ཤིག་ཏེ་ཟུག་ཤིག་ཨིན་ནོག། ང་དང་འདུལ་བ་གཞི་བཞག་ཅོས་སེ་ཁྱོང་ན་ཏེ་ནེ་རབ་ཏུ་བྱུང་བ་འོན་ཏེ་ནེ་གསོག་འཇོག་ཅོ་ཅེས་མེད་པ་ས་ན་ང་དང་རབ་ཏུ་བྱུང་བ་འོན་ཏེ་ནེ་ང་དང་བསོད་སྙོམས་མ་སྐྱོད་ད་ནོག། བསོད་སྙོམས་མ་སྐྱོད་ད་ནོག་ག། སྐྱོད་པ་ས་ན་བསོད་སྙོམས་མ་སྐྱོད་ཟ་ནེ་ཏེ་ནེ་ང་དང་གྲོང་པའི་མདུན་ལ་སླེབས་པ་ཅིག་དང་གྲོང་པའི་སྒོར་ས་སླེབས་པ་ཅིག་དང་མཉམ་པོ་འོ་ད་བསོད་སྙོམས་ཞུ་ཅིག་དང་མཉམ་པོ་ང་ཤ་གཏོང་ཟེར་ཙོགས་ཏེ་ཟུག་ཟེར་ཁོ་རང་ང་དང་ཆོག་ག་མ་ནོག་ག། ཏེ་ནེ་སྦྱིན་བདག་གི་ཅི་བཏང་ཁན་བོ་སྦྱིན་པའི་བདག་པོས་ང་དང་ཅི་བཏང་ཁན་བོ་ཏེ་ན་བོ་ང་དང་དོན་ཅེས་མ་ནེ་ཏེ་ནེ་ང་ཤ་གཏོང་ཟེར་ཙོགས་ང་ཨ་ལུ་ཁྱོང་ང་ཡི་ཚོད་མ་གོ་ས་མེད་ཨ་ལུ་ཨ་བ་ལོག་སྟེ་ཁྱེར་ང་ཡི་འགྲིག་ག་མེད་རག་ཨ་འགྲིག་ག་མེད་རག་ཟེར་ཏེ་ཟུག་མ་ནེ་ཟེར་ཁོ་རང་ཆོག་ག་མ་ནོག་ཟེར། ང་དང་འདུལ་བ་གཞི་བཞག་ཅོ་ན་སྦྱིན་བདག་གི་ཅི་བཏང་ཁན་བོ་ཏེ་ནེ་ང་དང་ཟུག་ཅོ་ན་ང་ཤ་ཁྱོང་ཏེ་ཟུག་ཟེར་ན་འགྲིག་ག་མ་ནོག། ཏེ་ནེ་ང་དང་སྦྱིན་བདག་ཁ་ཅིག་ག་ཏེ་ནེ་ཏེ་ང་དང་སྐྱོ་མོ་ཡོད་ཀྱག་ཟེར། ང་དང་ཁ་ཅིག་ག་རིབ་ཡོད་ཀྱག། ཏེ་བོ་ན་ཤ་ཁོ་རང་ཀ་ནེ་ཁྱོང་ཟེར། ཏེ་ནེ་ཏེ་སྦྱིན་བདག་བོ་ནེ་བསམ་ཅེས་ན་ཟེར་ཨི་གྲྭ་པ་བོ་མ་ནེ་ཨ་ཟུག་འདུག་ཟེར། མ་ནེ་ཁ་རྒྱགས་པ་མ་ནེ་ཁ་རྒྱགས་པ་མ་ནེ་ཨ་ཟུག་ཁ་ཤུགས་ཅན་འདུག་ཟེར། ཤ་ཁྱོང་ཨི་ཟུག་ཟེར་འདུག་ཟེར། ང་ཞ་ཤ་ཅིག་ཀ་ནེ་ཁྱོང་ཅེས་ཤ་ཟེར་ཏེ་ཏེ་ཙོགས་སུ་ཏེ་ཟུག་ཨ་ཟུག་ང་དང་ཨ་ཟུག་སྤེ་ར་ལེབ་བ་ནོག་ཟེར། ཏེ་སོང་པ་ས་ན་ང་དང་འོ་ཏེ་ཙོགས་ཏེ་ནེ་རང་རང་ཏེ་ནེ་སྦྱིན་བདག་ཅི་ཕུལ་ཁན་བོ་ང་དང་ཨ་ཟུག་མ་ནེ་མེད་ཀྱག་ཟེར། ཏེ་ཨིན་ནའང་བར་བར་ལ་ང་དང་སྐྱེས་མ་ཙོགས་ཤིག་ལམ་འགྲོ་རྒྱུགས་ཏེ་ཏེ་ནེ་ཤ་ཏེ་ཟུག་ཡང་སྦྱིན་བདག་ཕུལ་ཅེས་ཙོགས་ཏེ་ཟུག་ལེབ་བ་ནོག་ཟེར། ད་ཏེ་ཟ་ནེ་ཡང་ཏེ་ཤ་བོའང་ཁ་ཏང་ང་དང་ཟ་ཅེས་མེད་ཀྱག་ཟེར། ཡང་ཏེ་ཤ་བོའང་ཏེ་ནེ་རྣམ་གསུམ་དག་པའི་ཤ་ཨིན་ན་མན་ཏེ་བརྟག་དཔྱད་ཅོས་ཟེར། ཏེ་ནེ་ཨ་ཟུག་ཅོ་ཅེས་ཤིག་ཨིན་ན་མ་ནེ་ད་ཤ་ཐོབ་པ་ཅིག་དང་ཏེ་མ་ཟུག་མ་ཅོ་ཡང་ཟ་གང་ཅེས་ཤིག་ཏེ་ཟུག་ཨ་ཟུག་ཡང་མེད་ཀྱག་ར་སོང་ན་ག་ལ། ཏེ་ནེ་ཡང་ད་འོ་ཏེ་ཙོགས་ཨིན་ནོག་ཟེར་ཏེ་པ། ཏེ་ང་རང་ཙོགས་ཤིག་ཨིན་ན་ད་ཤ་མ་ཟ་ཏེ་ནེ་ལོ་10་ཐལ་ཅིག་ཨི་ཟུག་ཤིག་སོང་ཟེར། ཨིན་ནའང་ཏེ་ན་ངའི་ཉམས་མྱོང་ཆེ་ཤོས་པོ་ཡང་ན་ཨེགས་པི་རི་ཡན་སི་ཡོད་རུང་པ་ལ་ང་ད་ཅི་ཁོང་ཨ་ཟུག་ཉམས་མྱོང་པོ་ཁྱེར་ཏེ་ན་ཀ་ཟུག་ཤིག་ལེབ་ཞུ་ན་ཤ་མ་ཟ་བའི་སྐབས་དང་དག་ས་ཤ་ཟ་བའི་སྐབས་དང་མ་ཟ་བའི་སྐབས་པ་ཁྱད་ཅི་འདུག་ཟེར་ན་ཏེ་ནེ་སེམས་ཅན་ལ་སྙིང་རྗེ་སྐྱེ་ཅེས་དང་བརྩེ་བ་ལེབ་ཅེས་དང་ཏེ་བོ་ནི་ན་ཏན་ཏན་ལ་ཁྱད་འདུག། ད་ཁོ་ཤ་ཟ་བའི་སྐབས་པ་ཏེ་ནེ་ཁོ་ཅང་ང་དང་བསམ་མ་བསམ་མ་ད་ཤ་བོ་ཟོས་དང་སོང་ཙ་ན་ཏེ་ཙོགས་སེམས་ཅན་ནི་སྡུག་བསྔལ་དང་ཏེ་ཙོགས་སེམས་ཅན་ལ་སྙིང་རྗེ་སྐྱེ་ཅེས་དང་སྲོག་ཡ་ཟུག་ཆ་ཅེས་དང་ཏེ་ཚང་མ་ཏེ་ཙམ་བསམ་པ་མ་བཏང་ནོག། ཤ་མ་ཟོས་ས་སྟིང་ན་ཏེ་ནེ་བདེན་པའི་ཏེ་ཙོགས་ཚང་མ་ལ་སེམས་ཅན་ལ་སྙིང་རྗེ་སྐྱེ་ཅེས་དང་སེམས་ཅན་ལ་སྲོག་གུན་ཙམ་ཞིག་རིན་ཅན་ཨིན་བསམ་ཅེས་འོ་ད་ཏེ་ཙོགས་སུ་ནི་ཀ་བསམ་བློ་འཁོར་ཅེས་དང་ཏེ་ཙོགས་སུ་ཨ་ཟུག་ཆ་ཅེས་དང་ཏན་ཏན་ལ་ཏེ་ནེ་ཤ་མ་ཟ་ཅེས་དང་མཉམ་པོ་སྙིང་རྗེ་སྐྱེ་ཅེས་དང་སེམས་ཅན་ལ་བརྩེ་བ་ཡོང་ཅེས་དང་ཏེ་ཚང་མའི་ནང་ཏན་ཏན་ལ་ཁྱད་ཡོང་འདུག། ཏེ་བོ་ང་ཉམས་མྱོང་ཡོད། ཏེ་སོང་པ་སང་འུ་ཟུག་ཨིན་ནོག་སོང་། ད་ཡང་ང་དང་ཏེ་ཟུག་ཤིག་གི་ཟེར་ཅེས་ཤིག་ཡོད་ཀྱག། ད་ང་དང་འོ་ད་ཤ་ཅི་ཟེར་ཅེ་ན་ད་འོ་ཁག་ཅིག་ཏེ་ཟུག་ཤིག་ཞུ་རུ་མོ་ལ་ཡང་ད་ཉེ་རང་མ་ནེ་ཤ་དོན་ན་འགྲིག་ག་ནོག། ཉེ་རང་ཀརྨ་པ་ཨིན་ནོག་པ། ཏེ་སོང་པ་ཉེ་རང་ད་སེམས་ཅན་ནུ་དག་པའི་ཞིང་ང་འདྲེན་ཐུབ་པ་ནོག། ལུས་རྟེན་བཟང་པོ་ཐོབ་བཅུག་ཉན་ན་ནོག། ཉེ་རང་ཤ་དོན་ན་འགྲིག་ག་ནོག་པ་ཟེར་ཙོགས་འོ་ད་ཏེ་ཟུག་ཟེར་ཁན་ཡོང་འདུག། ད་ཏེ་བོ་ཁྱེར་ཏེ་ན་ཏེ་ནེ་སེམས་ཅན་གཞན་མ་དང་ཏེ་ཟུག་གུན་དག་པའི་ཞིང་དང་ལུས་རྟེན་བཟང་པོ་འདྲེན་ཅེས་ད་བོ་རང་ང་རང་ཏེ་ནེ་འདྲེན་ཐུབ་པ་མེད་རག། ང་རང་འདྲེན་མ་ཉན་ཁན་ཅིག་གི་སེམས་ཅན་གཞན་མ་ཞིག་ཀ་ནེ་འདྲེན་ཐུབ་པས་མོ་ལ་རག། འོ་ད་འུ་ཟུག་ཨིན་ནོག། ཡང་ང་དང་ཏེ་ཟུག་ཤིག་ཡང་ཞུ་ནོག། ཏེ་ནེ་ང་དང་ཤ་བོ་ཁྱེར་ཏེ་ན་འོ་ཏེ་ནེ་ཤ་བོ་ཁྱེར་ཏེ་ན་ང་དང་ཟ་ན་འགྲིག་ག་ནོག། རྣམ་གསུམ་དག་པའི་ཤ་བོ་ཟ་ན་འགྲིག་ག་ནོག། ཤ་བོ་ཟ་ན་འགྲིག་ག་ནོག། ཅི་ཟེར་ན་ཏེ་ནེ་ད་ཤ་ཟ་ན་ཏེ་ནེ་ང་དང་ངག་བག་ཏེ་ཟུག་དྲང་ཅེས་ཡོད་ཀྱག། ཏེ་ཟུག་གུན་དྲངས་ཏེ་ཏེ་ཟུག་ཅོས་ཏེ་ཤ་ཟ་ན་འགྲིག་ག་ནོག། ང་དང་ཤ་ཟ་ཅེས་ཡོད་ཀྱག་ཟེར་ཡང་ཏེ་ཟུག་ཤིག་ཟེར་ཁན་ཅིག་ཡོང་འདུག་ཟེར། ད་ཏེ་བོ་འགྲིག་མེད་ཀྱག་མོ་ལ་ཙོགས་འུ་ཟུག་མོ་ལ་རག་ལ། ད་ཏེ་བོ་ཏེ་སྐྱོད་ད་འོ་ད་འུ་ཟུག་ཨིན་ནོག། ད་ང་དང་བོད་དེ་ན་ཏེ་ནེ་ཤ་སྲོལ་ཅིག་ཡོང་འདུག། ཤ་ནི་སྙིང་རྗེ་ཅན་གྱིས་ཟ། ཏེ་ནེ་ཆང་ནི་དམ་ཚིག་ཅན་གྱིས་འཐུང་ཟེར་ཏེ་ཡང་ཏེ་ཟུག་གི་ཤ་སྲོལ་ཅིག་ཡོད་དེ་ན། ཏེ་སྐྱོད་པ་ཏེ་ཤ་བོ་སྙིང་རྗེ་ཅན་ནི་ཟ་ཅེས་དང་ཏེ་ནེ་ཆང་པོ་དམ་ཚིག་ཅན་ནི་འཐུང་ན་ཅང་མེད་ཀྱག་མོ་ལ་ཙོགས་ཏེ་ཟུག་ཤིག་ཟེར་འདུག། ཏེ་བོ་ད་འབྲུག་པ་ཀུན་ལེགས་རིན་པོ་ཆེ་སི་གསུངས་མཛད་དེ་ཡོད་ཀྱག། ཤ་བོ་སྙིང་རྗེ་ཅན་གྱིས་ཟ་ཟེར་ན་ཀ་ཟུག་ཞིག་ག་ཟེར་ར་ནོག། ད་སྙིང་རྗེ་ཡོད་མཁན་གྱི་ཁ་ཏང་ཤ་ཟ་ན་འགྲིག་ག་ནོག་ཟེར་ན་ཀ་ཟུག་ཞིག་ཡིན་ནོག། ད་དེ་བོ་ཀ་ཟུག་ཞིག་ཡིན་ནོག་ཟེར་ན་འོ་ད་དེ་བོ་དག་ས་ཞུ་མཁན་ཙོགས་ས་དེ་ནི་འབྲུག་པ་ཀུན་ལེགས་རིན་པོ་ཆེ་ཚོས་གསུངས་འདུག་ཀྱག། དེ་ནས་ཁོང་དེ་བོ་གསུངས་འདུག་ཀྱག། ཤ་སྙིང་རྗེ་ཅན་གྱིས་ཟ་ཟེར་ན་ཀ་ཟུག་ཞིག་ཞུ་ནོག་ཟེར་ན། དེ་ནས་དཔེར་ན་དེ་ནི་སྔན་མ་ཞིག་དེ་ནི་མ་ནི་ཡུལ་ཞིག་ཡིན་ན་ཧ་ལ། དེ་ནས་མ་ནི་པད་སྟོན་ཐོག་ཚང་མ་སྐམ་སེ་དེ་ནི་མ་ནི་ཟ་རྒྱུ་འཐུང་རྒྱུ་མེད་མཁན་སོང་སྟེ་ད་པད་ཡུལ་ལས་ན་མ་མུ་གེ་ཆེན་མོ་ཞིག་སླེབས་ཀ་རག། དེ་སླེབས་པའི་སྐབས་པ་དེ་ནི་ང་ཏང་དེ་ཡུལ་ལས་ན་དེ་ནི་ང་ཏང་གྲོང་པ་མ་དེ་ནི་དམྱལ་བ་ཅན་ཅིག་ཡོད་ཀྱག། དེ་བོ་ན་དེ་ནི་ཁོ་རང་ཕ་མ་གཉིས་དང་དེ་ནི་ལོ་གཞོན་ནུ་ཅན་ལོ་གཞོན་གཞོན་དེ་ནི་ཕྲུ་གུ་ཡང་ང་ཏང་ཨ་ལ་ཁྱོག་ཐོང་ཅིག་ཡོད་ཀྱག། ད་དེ་གསུམ་དེ་ནི་མ་ནི་འོ་ད་ཡུལ་ལ་མུ་གེ་སོང་ད་དེ་ཟུག་སོང་ཟ་རྒྱུ་འཐུང་རྒྱུ་མེད་དེ་ཟུག་སོང་པ་སང་ད་ཕ་མ་རྒན་རྒོན་གཉིས་ཀའི་བསམ་མ་ཀྱག། ད་མ་ནི་ང་ཞ་གཉིས་ཀ་ནི་རྒན་རྒོན་སོང་ད་རྒས་ཏེ་རྒུད་དེ་ལོང་དེ་ནི་ནོན་ཚར་ཏེ་ན་ད་མི་ཚེ་ཡང་དེ་ཙམ་གྱི་མེད་ཀྱག། དེ་ནི་ད་འི་ཕྲུ་གུ་ཁྱེར་ཏེ་ན་ད་མ་ནི་མི་ཚེ་ཞིག་ནི་ཡོང་ཅེས་ནོག་ཡོང་ཅེས་ཤ་ནོག། དེ་སོང་པ་ད་ཁོ་ལྟོགས་ཏེ་ཤི་ན་མ་དཀགས་པོ་ཆ་ཅེ་ན་དེ་སང་དེ་ནི་ང་རང་ཤི་དེ་ན་དེ་སི་ཤ་དེ་ཁོ་ཟ་བཅུག་ན་དེ་ནི་ཁོ་དེ་སོན་ཅེ་ན་ང་ཞ་ནི་མི་ཚེ་དེ་ཙམ་གྱི་མེད་ཀྱག་བསམ་སྟེ་ད་རྒན་རྒོན་གཉིས་ཀ་དེ་ཙོགས་བསམ་མ་ཀྱག། དེ་ནས་ཕྲུ་གུ་བོའི་བསམ་མ་ཀྱག། ད་མ་ནི་མ་འགྲིག་འི་ཕ་མ་གཉིས་ཀ་དེ་ནི་མ་ནི་ལོ་ཆེན་མོ་ནག་འི་ཙམ་ལོ་སླེབས་འི་ཟུག་སོང་དེ་ནི་མི་ཚེ་མཐའ་མཇུག་པ་དེ་ནི་ལྟོགས་ཤི་ཐེབས་ཏེ་ཧ་ལ་དེ་ནི་ང་ཏང་མུ་གེ་བྱུང་སྟེ་འི་ཟུག་བཅོས་ཏེ་ཤི་ན་མ་ནི་མ་འགྲིག། དེ་ནི་ཕ་མ་གཉིས་ཀ་མ་ཟུག་ན་ང་ཁོ་ཅང་མེད་ཀྱག། ད་ཁོ་གཞོན་ནུ་ཕྲུ་གུ་ཞིག་ནག་དེ་ཟུག་བཅོས་སོང་པ་སང་ཅང་ཨ་ཟུག་ཞིག་མེད་ཀྱག། དེ་ནི་ང་རང་ཤི་སྟེ་ང་རང་ཕ་མ་གཉིས་ཀའི་ངའི་ཤ་བོ་ཕ་མ་གཉིས་ཀ་ཟ་ཐུབ་ན་ཟ་བཅུག་ན་དེ་ནི་ཕ་མ་གཉིས་ཀ་ཡང་ལྟོགས་ཤི་མ་ཐེབས་པ་དེ་ནི་མུ་གེ་མེད་པ་དེ་ནི་ཁོ་འཚོ་ཅེས་ན་བསམ་སྟེ་དེ་ཙོགས་བསམ་མ་ཀྱག། དེ་བསམ་སྟེ་ཟུག་བཅོས་ཟེར་ན་དེ་ནི་བན་ཆེ་ཆེ་ཅག་ཅིག་དེ་ནི་དེ་ཕྲུ་གུའི་དེ་ནི་དེ་ཨ་ཟུག་པའི་ཨ་ལ་ཁྱོག་ཐོང་ཁོ་རང་ཕ་མ་གཉིས་ཀའི་ཕྲུ་གུའི་དེ་ནི་སེམས་ཐག་བཅད་ཀ་རག། ཁོ་རང་ད་ཁོ་རང་ཤི་ཅེས་སི་སེམས་ཐག་བཅད་དེ་ན་ཁོ་རང་ཤི་ཀ་རག། ཁོ་རང་རང་སྲོག་བཅད་ཀ་རག། ཁོ་རང་རང་སྲོག་བཅད་དེ་ན་ཁོས་དེ་ནི་ཡི་གེ་ཞིག་བྲིས་སེ་ཀྱག། དེ་ང་ཤི་ཅེས་སི་རྒྱུ་མཚན་པོ་དེ་ནི་ཕ་མ་གཉིས་ཀ་དེ་ནི་ལྟོགས་ཤི་མི་ཐེབས་ཅེས་སི་འོ་ད་དེ་ཟུག་ཞིག་ག་ནི་ཡིན། གལ་ཏེ་ང་ཤི་དེ་སྟིང་ན་ངའི་འི་ཕུང་པོ་ཁྱེར་ཏེ་ན་ཕ་མ་གཉིས་ཀ་ཟ་དགོས་སེ་ངས་ཟོས། དེ་ནི་ཤི་མ་ནོག་སེ་ལྟོགས་ཤི་ཐེབས་པ་མ་ནོག། དེ་སོང་པ་གལ་ཏེ་ངའི་ཕུང་པོ་ཕ་མ་གཉིས་ཀ་མ་ཟ་ན་དེ་ནི་ང་ཤི་ནའང་དེ་ནི་འོ་ད་མིག་བཙུམ་ཅེས་མན། ང་མིག་བཙུམ་ཐུབ་ཅེས་མེད་རག། ང་ཤི་ནའང་དེ་སོང་པ་ཟ་དགོས་སེ་ཟེར་ཏེ་ད་འོ་དེ་ཡི་གེ་བྲིས་ཏེ་ཡོད་ཀྱག། དེ་ནི་ཕ་མ་གཉིས་ཀ་དེ་འོ་མཐོང་ཟེར་ན། དེ་ནི་ད་ཕ་མ་གཉིས་ཀ་པ་ད་མ་ནི་སེམས་པ་སྐྱིད་པོ་མེད་ཁན་དེ་ཟུག་ཅན་ཅིག་དང་། དེ་ནི་མ་ནི་ད་ཁོས་དེ་ནི་ཕུང་པོ་ཁྱེར་ཏེ་ན་ཕ་མ་གཉིས་ཀ་ཟ་དགོས་ཀ་རག། ད་ཟ་ཟ་ནི་ཕ་མ་གཉིས་ཀ་མིག་ཆུ་བཏང་ངེ་བཏང་ངེ་ཟ་ཀྱག། ད་དེ་ཙོགས་ཟ་ན་དེ་ཕ་མ་གཉིས་ཀ་དེ་ཕུང་པོ་ཟོས་སེ་སྐྱིད་པོ་ཡོད་ཀ་རག། བསམ་བློ་ཙམ་གཏོང་ཨང་། མིག་ཆུ་བཏང་ངེ་བཏང་ངེ་ཞིག་དང་དེ་ནི་ང་ད་འོ་ད་དེ་ཟུག་ཨ་ཟུག་ཡོད་ཀྱག། དེ་ཟུག་ཅོ་ཅིག་དང་ཟ་ནོག་མ་ནི་ཤ་ཟ་ཅེས་སི་བྲོ་ཙོགས་ཨ་ཟུག་ཤ་ཟ་ཅེས་སི་ཨ་ཟུག་འདུན་པ་ཙོགས་དང་དེ་ཟུག་ཅིག་དང་དེ་སྐྱིད་པོ་ཞིག་དང་དེ་བྲོ་བ་ཞིག་ཡོད་ཀ་རག། དེ་ཟུག་ཞིག་མེད་དེ་ནག་པ། འོ་ད་སྙིང་རྗེ་ཅན་གྱིས་ཟ་ཟེར་ན་འོ་ད་འུ་ཟུག་ཤེས་ཟེར་ར་ནོག། དེ་ནི་ང་ཏང་ག་ནས་ཡོང་ཅན་ཟེར་དང་དེ་རེད། དེ་ནས་ཤ་སྙིང་རྗེ་ཅན་གྱིས་ཟ་ང་ཏང་ཨ་ནི་མིག་ཆུ་བཏང་ཅེས་དང་བསམ་བློ་བཏང་ཅེས་དང་ག་ནས་ཡོང་ཤ་ཞིག་བཙོང་ཅེས་ན་མ་ནི་མཆོད་པ་ཁོ་རང་ཕུལ་ལོང་མེད་ར་ལ་མ་ནི་ཧ་རུ་བུ་རུ་ཟེར་མ་ནི་ཟ་ད་ནོག་སོ་མ་ནི། ཟ་རུ་འོ་ད་དེ་ཟུག་ནོག། དེ་སོང་པ་ཤ་ནི་སྙིང་རྗེ་ཅན་གྱིས་ཟ་ཟེར་ཅེས་པོ་ལས་སླ་མོ་ཅིག་མ་ནི་མེད་ཀྱག། ཤ་སྙིང་རྗེ་ཅན་གྱིས་ཟ་ཟེར་ན་འོ་ཟུག་ཤིག་ག་གོ་དགོས་ས་ནོག། པ་ད་རང་ཕྲུ་གུའི་ཤ་ཟ་ཅིག་དང་ཙམ་ཞིག་དེ་ནི་སེམས་མེད་ན་སྡུག་བསྔལ་དང་དེ་ཟུག་ཡོང་། ད་དེ་ཙོགས་ཡོང་ཅིག་དང་པ་མིག་ཆུ་བཏང་ཅིག་དང་ཟ་ཅེས་སི་དེ་ཙམ་ཚད་ཅིག་འོ་ཟ་ཀྱག་སི་དེ་ཙམ་ཡོད་ན་ཤ་སྙིང་རྗེ་ཅན་གྱིས་ཟ་ཟེར་ན་དེ་ཟུག་ཤིག་ཟེར་ར་ན། དེ་ང་ཏང་དེ་ཙོགས་ཤིག་ཡོང་ཅེས་ཡོད་ནོག་ཨ། འོ་ད་དེ་ཐུགས་བསམ་འཚལ་དགོས་ས་ནོག། ཤ་ནི་སྙིང་རྗེ་ཅན་གྱིས་ཟ་ཟེར་དེ་འུ་ཟུག་གི་ཟེར་ར་ནོག་གསུངས་ར། ད་དོན་དག་སྙིང་པོ་ཙོགས་དེ་ཀརྨ་པ་རིན་པོ་ཆེ་ཟེར། འོ་ད་གསུང་པོ་དོན་དག་སྙིང་བསྡུས་ཙོགས་ཅིག་འུ་ཟུག་ཤིག་གསུངས་ར་ཇུ་ལེ།